ኦሪት ዘልደት ምዕራፍ 30። ወሶበ ርእየት ራሔል ከመ ኢወለደት ለያዕቆብ ቀንአት ላዕለ ልያ እኅታ ወትቤሎ ለያዕቆብ ሀበኒ ወልደ ወእመ አኮ እመውት። ወተምዐ ያዕቆብ ለራሔል ወይቤላ ከመ እግዚአብሔርኑ እከውን አነ ዘእከልአኪ ፍሬ ከርሥኪ። ወትቤሎ ራሔል ነያ አመትየ ባላ ሑር ባእ ኀቤሃ ወትለድ ዲበ አብራክየ ወእትዋለድ አነሂ እምኔሃ። ወወሀበቶ ባላሃ ትኩኖ ብእሲተ። ወቦአ ያዕቆብ ኀቤሃ ወፀንሰት ባላ ወወለደት ወልደ ለያዕቆብ። ወትቤ ራሔል ፈትሐ ሊተ እግዚአብሔር ወሰምዓኒ ቃልየ ወወሀበኒ ወልደ ወበእንተዝ ሰመየቶ ስሞ ዳን። ወፀንሰት ዓዲ ባላ አመተ ራሔል ወወለደት ካልአ ወልደ ለያዕቆብ። ወትቤ መጠቀኒ እግዚአብሔር ወመሰልክዋ ለእኅትየ ወኀየልክዋ ወሰመየቶ ስሞ ንፍታሌም። ወሶበ ርእየት ልያ ከመ ኢወለደት ወኀደገት ወሊደ ነሥአታ ለዘለፋ አመታ ወወሀበቶ ለያዕቆብ ትኩኖ ብእሲተ። ወፀንሰት ዘለፋ ለያዕቆብ ወወለደት ወልደ ወትቤ ልያ አብጻዕኩ አነኒ ወሰመየቶ ስሞ ጋድ። ወፀንሰት ዓዲ ዘለፋ ወወለደት ለያዕቆብ ወትቤ ልያ ብፅዕት አነ ወያስተበፅዓኒ አንስት ወሰመየቶ ስሞ አሴር። ወሖረ ሮቤል በመዋዕለ ማእረረ ሥርናይ ወረከበ ኮለ በሐቅል ወአምጽአ ላቲ ለእሙ። ወትቤላ ራሔል ለልያ ሀብኒ ኮለ ዘወልድኪ። ወትቤላ ልያ ኢአከለኪኑ ዘነሣእኪ ምትየ ዓዲ ትፈቅዲ ትንሥእኒ ኮለሂ ዘወልድየ። ወትቤላ ራሔል ለልያ አኮ ከማሁ ለይቢት ዮም ኀቤኪ በእንተ ኮል ዘወልድኪ። ወወሀበታ ወአተወ ያዕቆብ እምሐቅል ፍና ሰርክ ወተቀበለቶ ልያ ፍና ሰርክ። ወትቤሎ ኀቤየ ትበይት ዮም እስመ ተሣየጥኩከ በኮል ዘወልድየ። ወቤተ ኀቤሃ በይእቲ ሌሊት። ወሰምዓ እግዚአብሔር ለልያ ወፀንሰት ወወለደት ወልደ ኃምሰ። ወትቤ ልያ ወሀበኒ እግዚአብሔር ዐስብየ እስመ ወሀብክዋ ኮለ ሐቅል ዘወልድየ ወሰመየቶ ስሞ ይሳኮር ዐስብ ብሂል። ወፀንሰት ዓዲ ልያ ወወለደት ወልደ ሳድሰ ለያዕቆብ። ወትቤ ልያ ፈትሐ ሊተ እግዚአብሔር ሠናየ ፍትሐ እምዮምሰ እንከ ያፈቅረኒ ምትየ እስመ ወለድኩ ሎቱ ስድስተ ደቂቀ ወሰመየቶ ስሞ ዛብሎን። ወእምዝ ወለደት ወለተ ወሰመየታ ስማ ዲና። ወተዘከራ እግዚአብሔር ለራሔል ወፈትሐ ማሕፀና ወፀንሰት ወወለደት ወልደ ለያዕቆብ። ወትቤ አውፅአ እግዚአብሔር እምላዕሌየ ዝንጓጔየ ወሰመየቶ ስሞ ዮሴፍ። ወትቤ ይወስከኒ እግዚአብሔር ወልደ ካልአ። ወሶበ ወለደት ራሔል ዮሴፍሃ ይቤሎ ያዕቆብ ለላባ ፈንወኒ ከመ እሑር ብሔርየ ወውስተ ምድርየ ወሀበኒ ደቂቅየ ወአንስትያየ ዘበእንቲአሆን ተቀነይኩ ለከ ወለሊከ ተአምር ዘከመ ተቀነይኩ ለከ። ወይቤሎ ላባ ለእመ ረከብኩ ሞገሰ በቅድሜከ እስመ አእመርኩ ከመ ባረከኒ እግዚአብሔር በእንቲአከ ፍልጥ ሊተ ዐስበከ ዘእሁበከ። ወይቤሎ ያዕቆብ ኢተአምርኑ ከመ ተቀነይኩ ለከ ወሚ መጠን እማንቱ እንስሳከ ዘኀቤየ እስመ ረከብክዎን ኅዳጣተ ወመልአ ወበዝኃ ወባረኮን እግዚአብሔር በእግረ ዚአየ። ወይእዜኒ ማእዜኑመ እገብር አንሰ ቤተ ለርእስየ። ወይቤሎ ላባ ምንተኑመ አሀብከ። ወይቤሎ ያዕቆብ አልቦ ዘትሁበኒ ወኢምንተኒ ለእመ ገበርከ ሊተ ዘንተ ነገረ እርኢ ካዕበ አባግዒከ ወአዐቅብ ወይኅልፍ ኵሎን አባግዒከ ዮም ወፍልጥ ሊተ እምውስቴቶን ኵሎ በግዐ ዘጸዓዳ ጸጕሩ ወዘኰስኰስ ኅብሩ ወፍጥረቱ ይኩነኒ ዐስብየ ወኵሉ ዘኢኮነ ኰስኰሰ ወዘኢኮነ ጸዓዳ ፍጥረቱ ለከ ይኩንከ ውእቱ። ወይቤሎ ላባ ይኩን በከመ ትቤ። ወፈለጠ በይእቲ ዕለት አባሕኰ አባግዕ ዘኰሳኵስ ወዘጸዓዳ ወኵሎ አባሕኰ አጣሊ ዘኰሳኵስ ወዘጸዓዳ ወዘቀይሕ ኅብሩ ወወሀቦሙ ለደቂቁ። ወርሕቁ ምሕዋረ ሠሉስ መዋዕል ማእከሎሙ ወማእከለ ያዕቆብ። ወያዕቆብሰ ይሬኢ አባግዐ ላባ ዘተርፋ። ወነሥአ ሎቱ ያዕቆብ በትረ ዘልብን ሐመልሚለ ወዘከርካዕ ዐቢየ ወለሐጸ ያዕቆብ ወአሰሰለ ቅርፊቶ ወአስተርአየ ጸዓዳሆን ለእማንቱ አብትር እለ ለሐጸ ወወደዮን ለእማንቱ አብትር ውስተ ገብላት ዘምስታየ ማይ ከመ ሶበ መጽአ እማንቱ አባግዕ ይስተያ ማየ ይኩና ቅድሜሆን እማንቱ አብትር። ወሶበ መጽአ እማንቱ አባግዕ ይስተያ ማየ ፀንሳ በአርአያሆን ለእማንቱ አብትር ወወለዳ እማንቱ አባግዕ ጸዓዳ ወዘኅብረ ሐመድ ወኰሳኵስ። ወቤጸ ያዕቆብ ተባዕተ አባግዒሁ ወፈለጠ አባግዐ ወአቀሞን ቅድመ አባሕኩ ጸዓዳ ወዘኅብረ ሐመድ ወፈለጠ መራዕየ እንተ ባሕቲቶን ወኢደመሮን ምስለ አባግዐ ላባ። ወእምዝ እንከ አመ መዋዕል በዘቦቱ ይፀንሳ እማንቱ አባግዕ ይሠይሞን ያዕቆብ ለእማንቱ አብትር ቅድመ አባግዕ ውስተ ገብላት ከመ ይፅንሳ በአርአያሆን ለእማንቱ አብትር። ወእምከመ ወለዳ እማንቱ አባግዕ ኢይሠይሞን እንከ። ወኮነ ኵሉ ዘቦቱ ትእምርት ለያዕቆብ ወዘአልቦቱ ትእምርት ለላባ። ወብዕለ ያዕቆብ ጥቀ ፈድፋደ ወአጥረየ አግብርተ ወአእማተ ወብዙኀ እንስሳ አልህምተ ወአባግዐ አግማለ ወአእዱገ።